ମା ବଇନି ମାନେ କୁଲି ବୁତି ଯିବା ଲୋକ ଆଛତ ତ? ଲେବର ମାନେ ତ ରେ ଭାଇ, କେତକ ମିଲଲାନି? 150 ରେ। ଏବେ ଶୁନି କରି ଯିବାସ୍, କାଲିକେ ସବୁ ଠିକାଦାର ମାନକେ ସବକେ ଉଠା ବସା କରବାସ୍। ଆରମ୍ଭ କର ନରସିଂହପୁର ଜିଲ୍ଲା ଭିତରେ ଆନ୍ଦୋଳନ। ମା ବଇନି ମାନେ ସରକାରୀ କାମ ଯଦି କରବାସ୍ ବୋଲେ, ସରକାରୀ କାମ ତାହେଲେ ତମର ରେଟ୍ ସରକାର ଡିକ୍ଲେୟାର କଲା ଯେ 462 ଟଙ୍କା। କିଛି ନାଇଁ ଜାନଲେ ପୁନି ଯଦି ଯାଇକରି କାମ କରବାସ୍, ତମକେ ସରକାର ତାହେଲେ 462 ଟଙ୍କା ଆରମ୍ଭ କୁଲି ଦେବା କାଜେ ସରକାର ଘୋଷଣା କଲା ଅଛି। 462 ଟଙ୍କା କେନେ ଗଲା? ହେ 150 ଆରେ 200 କାଜେ ଝିକା ଟଣା ଚାଲଲା ଅଛି ଲୋକ। ଆମର ବାଟେ 150 ବୋଲେ ଆମର ବାଟେ 200। ହାଁ? 462 ଟଙ୍କା, 2 ଟଙ୍କା ଛାଡ଼ି ପନି ଦିଆ, 12 ଟଙ୍କା ଛାଡ଼ି ପନି ଦିଆ। 450 ଟଙ୍କା ପର୍ଯ୍ୟନ୍ତ ଆମକେ ମିଲବା କଥା। ମାତ୍ର କୋନ୍ ଠିକାଦାର ଦେବା କି? ଆଜି ସବୁ ଜାଗା ଥାନେ ନେତା ମନ, ମନ୍ତ୍ରୀ ମନ ଭାଷଣ ମାରି ମାରି ବୋଲି ପାଇବେ, ତମର କାଜେ ସରକାର ଇ ଯୋଜନା କଲା, ହାଇ ଯୋଜନା କଲା, ସବୁ ଯୋଜନା କରିଦେଲା ବୋଲି କରି। ମାତ୍ର କାହାକେ ଗୋଟେ ନାଇଁ ପଚାରବା ଯେ ତମର କୁଲି କେତେ ଟଙ୍କା ମିଲଲାନି ବୋଲି କରି। କାହାକେ ନାଇଁ ପଚାରବା। କାଏ କାଜେ ଆମେ ସବୁ ପାର୍ଟି ଥାନେ ଦେଖବାଛୁ, ରାଜନୀତି ପାର୍ଟି ଥାନେ, ଯେନ୍ ମନ ନେତା ହାଇ ମନ ଏକା ଠିକାଦାର, ଆର୍ ଯେନ୍ ମନ ଠିକାଦାର ହାଇ ମନ ଏକା ନେତା। ଖାଲି କୋନ୍ ଥିର୍ କାମ ମିଲଲେ ବୋଲେ ହାଇତେ ଡାବୁ କେନ୍ତି ଖାଇବୁ। 460 ଟଙ୍କା କୁଲି ପଇସା ଆଇଲା ସରକାର ବାଟନୁ, ମା ଭଉଣୀ ମାନକେ 150 ଟଙ୍କା ଦେବେ, ବଳକା ପଇସା 500 ଟଙ୍କାକେ ହାଇ ମନ ଖାଇବା। ହାଇ 500 ଟଙ୍କା ଭିତରେ ଯଦି କୋନ୍ ମାସକେ, 6 ମାସକେ ଯଦି କାହାକେ ବିସ୍କୁଟ ପୁଡ଼ା ଗୋଟେ ଘେନ୍ ଦେଲେ ଲୋକ ସରଦା, କାହାକେ ଗୋଟେ କୋନ୍ତି ଚା ଗୋଟେ ମାଗି ଦେଲେ ଲୋକ ସରଦା, କାହାକେ ଯଦି ଗୋଟେ ପିକଅପ୍ ଥାରେ ବସେଇ କରି କୋନ୍ତି ଯଦି ବୁଲେଇ କରି ଧରି ଆଇଲେ ଲୋକ ସରଦା, କୋନ୍ତି ଗୋଟେ 100 ଟଙ୍କାର ଶାଢ଼ୀ ଦେଲେ ସରଦା, କୋନ୍ତି ଲୁଙ୍ଗି ତୁଆଲ ଗୋଟେ ବାଣ୍ଟି ଦେଲେ ସରଦା। ମାତ୍ର କେତେ ଲାଭ ଖାଇଲାନି ଦେଖା, ଗୋଟେ ଦିନ କୁଲି କରଲେ 662 ଟଙ୍କା ଭିତରେ 150 ଟଙ୍କା ଦେଇକରି 500 ଟଙ୍କା ଲାଭ ମାରଲାନି। ଆରେ ଆମେ ବୋଲୁଛୁ ଆଜ୍ଞା, ମନ ବଢ଼ିଆଟା, ତାକର ଲଗେ ଗଲେ ଗ୍ୟାରେଣ୍ଟି ଆମକେ ଶାଢ଼ୀ ମିଲବା, ଏଇ ବୋଲବା। ହାଁ?